ກໍໄດ້ ເປັນໝໍກໍໄດ້ນະ. ນັ້ນ ຄົນອີສານມາແຕ່ກ່ອນ ນ້າສະຫວິດຂອງຜົມນີ້ນະ ມາຈາກທາດພະນົມ. ນ້າໄລຂອງຜົມມາຢູ່ໂຮງໝໍມະໂຫສົດ ເປັນຂ້າລາຊະການ ເປັນພະຍາບານ ເປັນໝໍໄດ້ ເປັນດັອກເຕີໄດ້. ເຫັນໄໝ? ມາຈາກປະເທດໄທ ມາຮຽນທີ່ວຽງຈັນນະ. ເຫັນບໍ່ລະ? ແຕ່ເຈົ້າດຽວນີ້ເຈົ້າໄປເມືອງໄທ ເຈົ້າໄດ້ເປັນຫຍັງແດ່? ເຈົ້າໄດ້ເປັນຂ້າລາຊະການ ເຈົ້າໄດ້ເປັນພະນັກງານບໍ່? ແມ້ແຕ່ຂາຍຂອງໃນຕະຫຼາດກໍຍັງບໍ່ໄດ້ເຈົ້ານະ. ຟັງດີໆ ສູ ສູຢ່າອວດ ສູຢ່າເກັ່ງ. ສູໄປເປັນຫຍັງ? ຫາລາຍວັນ. ບາງຄົນຫາລາຍວັນ ເຮັດງານບໍ່ເຖິງ 30 ວັນ ນາຍຈ້າງໄມ່ຈ່າຍ. ມີບັກໜຶ່ງໄປແບກເຕົາແກັສ 29 ມື້ ມື້ທີ 29 ບໍ່ໄຫວ ເປັນໄຂ້ ຂໍລາອອກ ນາຍຈ້າງບໍ່ຈ່າຍ. ສະບາຍດີໂລດແລ່ນ ລາວແລ່ນ ນາຍຈ້າງບໍ່ຈ່າຍ ຕາຍ. ເຫັນບໍ່ລະ? ເງິນຊິໄປຊື້ເຂົ້າກິນກໍບໍ່ມີ ເງິນຊິໄປເຊົ່າບ້ານກໍບໍ່ມີ ເພາະຕ້ອງຈ່າຍລາຍວັນ ບ້ານກໍຕ້ອງຈ່າຍລາຍວັນ ລາຍເດືອນ ລາຍທິດ. ອາຫານການກິນກໍບໍ່ພໍ. ບາງຄົນຕົກທຸກໄດ້ຍາກ ບາງຄົນຕົກຕຶກຕາຍ ໄມ່ມີໃຄຮັບຮູ້. ບາງຄົນນາຍຈ້າງລັງຄວານ ໄມ່ມີໃຄຮູ້. ບາງຄົນຜູ້ຍິງສວຍໆ ເຂົາໄປຂົ່ມຂືນກໍໄມ່ຮູ້. ຢ່າໃຫ້ກູພູດເດີ ຢ່າໃຫ້ກູເວົ້າຄວາມຈິງເດີ ກູມີຫຼັກຖານເບິດ. ຢ່າ ສູຢ່າປິດບັງຄວາມຊົ່ວຄວາມເລວຂອງພວກສູນັ້ນ. ສູຢ່າປິດບັງສິ່ງທີ່ສູບໍ່ມີນັ້ນນະ. ດຽວນີ້ສູວ່າ MOU ຢູ່ປະເທດລາວແຕ່ກ່ອນບໍ່ມີດອກ MOU ນະ. ຢາກໄປເມືອງລາວໄປໂລດ ຂ້າມເຮືອໄປຢູ່ເມືອງລາວຢູ່ໄດ້ໂລດ. ໄປຢູ່ນາໄຮ່ດຽວ ຂຸດເອົາເລີຍດິນເຮັດນາ ຕັ້ງບ້ານຂຶ້ນມາເປັນລາວແລ້ວ. ບໍ່ມີດອກ MOU ນະ. ແມ່ກູໄປຢູ່ເມືອງລາວກໍບໍ່ມີ MOU ໄປຢູ່ໂລດ. ເອົາຜົວລາວແລ້ວເປັນລາວໂລດ ແມ່ກູ ຮູ້ຈັກແລ້ວບໍ່? ຮະ? ເວົ້າແຈ້ງໂພດແລ້ວບາດນີ້ນະ ແຈ້ງປານຕາເວັນບໍ່? ນອນຕື່ນຊະ. ວີລະພົງບອກວ່າ ຕອນນີ້ມັນເປັນເມືອງຂຶ້ນຝຣັ່ງເສດແລ້ວໄງ ວ່າຊັ້ນ. ຮູ້ວ່າບໍ່ແມ່ນເມືອງຂຶ້ນຝຣັ່ງເສດດອກ ວີລະພົງ ເປັນເມືອງແກ້ວແລ້ວ ເປັນເມືອງເຈັກເມືອງແກ້ວໄປແລ້ວ ວີລະພົງເອີຍ. ເອົ້າ ລາວດຽວນີ້ມັນເກັບເພີ່ມເຂົ້າ 46 ກິໂລພຸ້ນ. ເຂົ້າກໍເກັບ ນ້ຳກໍເກັບ ແຕ່ກີ້ບໍ່ໄດ້ເກັບຫຍັງ. ຄົນລາວຊິກັບລາວປີ 2026 ແນ່ນອນ. ປະເທດຄັນບາງທີເດ້ ຄັນອີ່ພໍ່ຕູ້ຖ້ຳເຕະອອກ ຂ້ອຍຢາກໃຫ້ຕີນພໍ່ຕູ້ຖ້ຳນີ້ລະຟາດໂລດ ເຕະພວກຜູ້ນຳອອກໄປນະ. ແມ່ນບໍ່ຈອນ? ລຸງເວົ້າຜິດບໍ່ນີ້ນະ? ເມື່ອກ່ອນນະ ຄົນໄທໄປເຕັມຢູ່ວຽງຈັນນະ ເປັນພະນັກງານ ເປັນຄູ ນາຍຄູສອນພາສາອັງກິດລຸງນີ້ນະ ເປັນຜູ້ສາວໃດ ເປັນອາຈານສອນພາສາອັງກິດລຸງນີ້ ເຊັກຊອງອັງແກລລຸງຢູ່ຕອນ 1970 ກໍເປັນອາຈານສອນອັງກິດລຸງ ທິດລະຊົ່ວໂມງ ກໍມາສອນ ລຸງໄປເປັນລູກສິດລາວ. ລາວກໍມາຈາກໃສ? ມາຈາກອຸດອນພຸ້ນນະ. ແຕ່ຕອນນີ້ ແມ່ນແລ້ວ ທຸກສິ່ງທຸກຢ່າງມັນບ້າເບິດເລີຍນະ ມັນມືດເບິດແຫຼະ. ເອົາລະ ພວກນີ້ມັນຟັງແລ້ວ ຖ້າມັນບໍ່ຮູ້ເມື່ອກໍວ່າເປັນຄວາຍເດີ. ຄັນໃຜຍັງບໍ່ເຂົ້າໃຈພາສາທີ່ລຸງເວົ້ານີ້ ເປັນຄວາຍ. ຂ້ອຍມີພໍ່ສ່ຽວມາແຕ່ຂອນແກ່ນ ເປັນສາລະວັດທະຫານຢູ່ວຽງຈັນ ຢູ່ດົງໝ້ຽງ ປີ 1972 73 ນັ້ນ ກໍແມ່ນລະ ເປັນຕຳຫຼວດກໍມີ ມາຈາກພຸ້ນນະ ມາຈາກຂອນແກ່ນພຸ້ນນະ. ເຫັນບໍ່? ຕ້ອງຄິດເບິ່ງໄດ໋ພີ່ນ້ອງ ຕ້ອງຄິດໄດ໋ທີ່ລຸງເວົ້ານີ້ນະ ສຶກສາເບິ່ງ. ລາວຂາຍໄຟຟ້າເຂື່ອນນ້ຳງື່ມ ເພິ່ນເຊັນຂາຍໄຟຟ້າເຂື່ອນນ້ຳງື່ມ ພະເຈົ້າຊີວິດເຊັນຂາຍໄດ໋ ແລະພະເຈົ້າແຜ່ນດິນໄທກໍເຊັນຮັບໄດ໋. ເພິ່ນມາມອບໄຟຟ້າໃຫ້ກັນຢູ່ລະຫວ່າງນ້ຳຂອງ ຈຶ່ງໄດ້ແຕ່ງເພງຂຶ້ນມາ ຂອງສອງຝັ່ງນະ. ຟັງເອົາເດີພວກເຈົ້າເດີ ໄປເບິ່ງຄືນຫຼັງເດີ ໄປເບິ່ງວິດີໂອຄືນຫຼັງເດີພວກເຈົ້າ. ລຸງບໍ່ໄດ້ເວົ້າທັບຖົມຫຍັງເບິດ ເປັນຄວາມຈິງ. ແລ້ວສອງພະອົງນີ້ສ້າງຄວາມປະທັບໃຈໃຫ້ຜົນຕັ້ງແຕ່ວັນນັ້ນມາ. ພະເຈົ້າແຜ່ນດິນໄທກັບພະເຈົ້າແຜ່ນດິນລາວມີຄວາມສະຫງ່າງາມ. ຣ.9 ກັບພະເຈົ້າແຜ່ນດິນລາວແລກປ່ຽນໄຟຟ້າກັນຢູ່ກາງນ້ຳໂຂງ. ທຳໄມຈຶ່ງແລກປ່ຽນຢູ່ກາງນ້ຳໂຂງ? ເພື່ອໃຫ້ກຽດຊຶ່ງກັນແລະກັນ, ຄວາມສຳພັນນ້ຳຂອງສອງຝັ່ງລວມກັນ. ລາວມອບໄຟຟ້າ, ໄທກໍມອບໄຟຟ້າຈາກມຸກດາຫານ ເຂື່ອນນ້ຳພຸງ ສົ່ງເຂົ້າສະຫວັນນະເຂດຜ່ານເຄເບິນ. ລາວກໍສົ່ງລອດນ້ຳໂຂງໄປ ຜ່ານເຄເບິນຂ້າມໜອງຄາຍ ເຂົ້າສູ່ອຸດອນ ຂອນແກ່ນ ສະກົນນະຄອນ. ແນ່ ສອງປະເທດນີ້ເພິ່ງພາອາໄສກັນມາຕັ້ງນານ. ເອົາລະ ຂອບອົກຂອບໃຈປີໃໝ່ປີນີ້ ສາທຸ ຂໍໃຫ້ປະເທດໄທນີ້ເປັນຜູ້ນຳທາງດ້ານປະຊາທິປະໄຕເດີ. ຂໍນີ້ການເລືອກຕັ້ງ 4 ເດືອນຂ້າງໜ້ານີ້ ໃຫ້ໄດ້ຢ່າງຖ້ວມທົ້ນ ແລ້ວກໍປ່ຽນແປງໄປຢ່າງ ລຸງຈະຊິພູມໃຈທີ່ສຸດ ພູມໃຈທີ່ສຸດ ຢາກເຫັນປະຊາທິປະໄຕບ້ານແມ່ຂອງຜົມນະຄັບ. ສາທຸເດີ ຂໍໃຫ້ປະເທດໄທນັ້ນລຸງໂລດ ໃຫ້ໄດ້ປະຊາທິປະໄຕຢ່າງສະຫງ່າງາມນະຄັບ. ຂອບຄຸນມາກຄັບ. ອຳລາພາຈາກເທົ່ານີ້ ຂໍໃຫ້ຜະເດັດການລາວແດງຈົ່ງຈິບຫາຍວາຍວອດນະຄັບ. ເອີຍ ບໍ່ແມ່ນ ສອງຝັ່ງຂອງ ຜູ້ໃດເວົ້າພິທັກ ເຈົ້າເກີດຕອນໃດ? ສອງຝັ່ງຂອງບົວເງິນຮ້ອງວ່າຊັ້ນ. No, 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 no. ບົວເງິນນະເປັນນັກຮ້ອງປະຕິວັດ ແຕກຈາກພວກອັນນັ້ນນະ ລາບອາກາດວັງວຽງ. ບັກບົວເງິນນະ ບັກທໍລະຍົດ ບັກນັ້ນ ມັນກໍຕາຍແລ້ວບໍ ຫຼືວ່າຍັງ? ມັນໄປຮ້ອງເພງສະໜັບສະໜູນພວກລາວແດງ ແຕກຈາກວົງດົນຕີລາບອາກາດວັງວຽງ. ບັກບົວເງິນນະ ມັນເປັນເພື່ອນດຽວກັນກັບ ກ.ວິເສດ ເຫັນບໍ່ລະ? ເປັນວົງດົນຕີດຽວກັບ ກ.ວິເສດ. ມັນບໍ່ດັງ ມັນບໍ່ໄດ້ເປັນພະເອກ ມັນຮ້ອງບໍ່ມ່ວນເທົ່າ ກ.ວິເສດ ມັນເລີຍແຕກເຂົ້າປ່າ. ບັກບົວເງິນ ບັກບົວເງິນ ຊາພູວົງນັ້ນ ມັນບໍ່ແມ່ນບົວເງິນໄດ້ມາຮ້ອງເພງສອງຝັ່ງໂຂງນັ້ນ ແມ່ນທານຕະວັນ. ຕັ້ງແຕ່ກ່ອນຊື່ລາວຄົນແກ້ງກອກສະຄຶນ ລາວເປັນຜູ້ຍິງ ເຈົ້າຂອງເພງນັ້ນແມ່ນຂັນທະວານ. ຊື່ຈິງໆລະຂັນທະວານ ຄົນໄທວ່າຂັນທະວານນະ ທະວານແມ່ນຮູກົ້ນ. ຄັນວ່າຮູກົ້ນມັນບໍ່ມ່ວນ ແລ້ວຄົນໄທຈຶ່ງໃສ່ຊື່ວ່າຂັນທະວານ ທານຕະວັນ ກາຍເປັນເຈົ້າຂອງເພງຕົວຈິງຄືທານຕະວັນ. ຟັງເອົາ ເລື່ອງຈິງ ບໍ່ມີເລື່ອງເທັດ. ຈົບ ບາຍບາຍ ລາຕີສະຫວັດ ໂຊກດີປີໃໝ່ ສຸຂະພາບເຂັ້ມແຂງເບິດທຸກຄົນ. Good night, bonne nuit. ລາກ່ອນ ນອນຫຼັບຝັນດີທຸກຄົນ ສຸຂະພາບເຂັ້ມແຂງ ແຂງແຮງເບິດທຸກຄົນເດີ. ພົບກັນໃໝ່ໃນມື້ອື່ນ ບາຍບາຍ.